အာရက္ခ ပြည်သူပြည်သားတို့အားလုံး သာလီစွ မုထားပါရှင့်ပါ။ အာရက္ခ Recent Media ၏ မုထားပါ သတင်းအစီအစဉ်ကနေ ပြန်လည်ကြိုဆိုလိုက်ပါရေ။ ရခိုင်သက္ကရာဇ် 1387 ခုနှစ် တန်ဆောင်မုန်းလဆန်း 1 ရက်၊ ခရစ်ယာန် 2025 ခုနှစ် အောက်တိုဘာ 21 ရက် အင်္ဂါနေ့ မုထားပါ သတင်းအစီအစဉ်ကို ကျွန်တော် တညာဦးနဲ့အတူ အကျွဲမျိုးမျိုးတို့က တင်ဆက်ပီလောပူဇော်ပါ။ ဟုတ်ပါယ မမျိုးမြဲ၊ အေနေ့ မုထားပါ နားထောင်ကြရဖို့ သတင်းတိက ဘူးသီးတောင်မှာ RPG 7 ကျည် ပေါက်ကွဲလို့ မွတ်စလင်လူငယ် နှစ်ယောက် ကွင်းချင်း သေဆုံးလာပါရေ။ သံတွဲနဲ့ ဂွ ပင်လယ်ပြင်နဲ့ ဝေဟင်မှာ စစ်ကော်မရှင် စစ်ရေးလှုပ်ရှားမှု ပိုလို့ လုပ်ဆောင်လာနေဆိုတဲ့ သတင်းနဲ့ အာရက္ခဒေသ မီးဘေးအန္တရာယ် ကြိုတင်ကာကွယ်ရေး အာရက္ခ ပြည်သူ့တော်လှန်ရေးအစိုးရ တစိုက်မတ်မတ် ဆောင်ရွက်လို့ဟင်းဆိုတဲ့ သတင်းတို့ပါ။ ဟုတ်ပါရေ ကိုတညာဦး။ အကျွဲဘော်တော် ဟင်းနေ ပြေပါ သတင်းတိကတော့ခါ TNLA ထိန်းချုပ်ထားရေ မြို့တိကို စစ်ကော်မရှင် လေကြောင်း ဗုံးကြဲတိုက်ခိုက်နေမှုအပေါ် PSLA TNLA အထွေထွေအတွင်းရေးမှူး ပြတ်သားစွာ သတိပေး တုံ့ပြန်ပါရေ။ ဟောင်ကောင်လေဆိပ်မှာ လေယာဉ်တစ်စင်း လမ်းချော်လို့ လုံခြုံရေးဝန်ထမ်း နှစ်ယောက် သေဆုံးလာပါရေ။ ယင်းပြေပါ သတင်းတိအပါအဝင် အရာ စိတ်ဝင်စားဖို့ကောင်းတဲ့ အားကစားသတင်းတိကိုလည်း တင်ဆက်ပီလောဖို့ ဟင်းပါရေ။ အရင်ဦးဆုံးအနေနဲ့ အကိုဘော်တော် ဟင်းနေ ပြေပါ သတင်းတိကို တစ်ခေါက်လောက် ပြောပြပီပါ။ ဘူးသီးတောင်မှာ RPG 7 ကျည် ပေါက်ကွဲလို့ မွတ်စလင်လူငယ် နှစ်ယောက် ကွင်းချင်း သေဆုံးလာပါရေ။ ဘူးသီးတောင်မြို့နယ်မှာ အောက်တိုဘာ 19 ရက်နေ့ ညစာက ဘူးသီးတောင်မြို့သိမ်းတိုက်ပွဲအတွင်း ဖာဆစ်အကြမ်းဖက် စစ်ကောင်စီတပ်သားတိ စည်းမရှိကမ်းမရှိ စွန့်ပစ်ထားခဲ့တဲ့ RPG 7 ကျည်တစ်လုံးကို ခလုတ်တိုက်မိရာက ပေါက်ကွဲမှု ဖြစ်ပွားပနာ မွတ်စလင်လူငယ်ရှင် နှစ်ယောက် ကွင်းချင်း သေဆုံးလာကြောင်း မိသားစုဝင်တိက ပြောပါရေ။ သေဆုံးလာတဲ့ မွတ်စလင်လူငယ်ရှင်တိကတော့ခါ ဘူးသီးတောင်မြို့နယ် နနှောင်းတူရွာက ဆိုင်ဘူလာ 15 နှစ်နဲ့ ကျောက်ဆည်ရွာက မမောက်ဖိုင်ဆန်း 14 နှစ်တို့ ဖြစ်ခဲ့ပါရေ။ အောက်တိုဘာ 19 ရက်နေ့ ညစာ 4 နာရီကျော်လောက်က ဆိုင်ဘူလာနဲ့ မမောက်ဖိုင်ဆန်းတို့စွာ ကျွဲကျောင်းနေစဉ် RPG 7 ကျည်တစ်လုံးကို ခလုတ်တိုက်မိပနာ ပေါက်ကွဲမှု ဖြစ်ခဲ့တယ်လို့ မျက်မြင်ဒေသခံတိက ဆိုပါရေ။ ယင်း RPG 7 ကျည် ပေါက်ကွဲမှုကြောင့် သူတို့နှစ်ယောက်စလုံး နေရာမှာပင် ကွင်းချင်း သေဆုံးလာခဲ့ပါရေ။ ယင်းအတူ အောက်တိုဘာ 18 ရက်နေ့ကလည်း အကြမ်းဖက် စစ်ကောင်စီတပ် ထောက်ပစ်ခဲ့တဲ့ မိုင်းတစ်လုံးကို တိုက်နင်းမိလို့ မောင်တောမြို့ 4 မိုင်က ဟိန္ဒူအမျိုးသမီးတစ်ယောက် ခြေတစ်ဖက် ပြတ်ထွက်လာခဲ့သင့်ပါရေ။ ဘူးသီးတောင် မောင်တောမြို့နယ်အပါအဝင် အာရက္ခဒေသအတွင်း ဖာဆစ်အကြမ်းဖက် စစ်ကောင်စီစွာ ယင်းဒေသက စစ်ရှုံးပနာ ထွက်မပြေးရခန့် မြေမြှုပ်မိုင်းတိကို ရုရှားဟိ ထောက်ပစ်ခဲ့တဲ့ပိုင် စစ်လက်နက်တိကိုလည်း စည်းမရှိကမ်းမရှိ စွန့်ပစ်ခဲ့တဲ့အတွက် အရင်က စစ်ကောင်စီတပ်စွဲစခန်းချခဲ့တဲ့ နေရာတိအပါအဝင် မိုင်းနဲ့ စစ်ကျန်လက်နက် အန္တရာယ်ဟင်းရေ နေရာတိသို့ လာလာမှု မပြုခဲ့ဖို့ ULA AA က အထူးသတိပေး တားမြစ်ထားကြောင်းလည်း သိရပါရေ။ သံတွဲနဲ့ ဂွ ပင်လယ်ပြင်နဲ့ ဝေဟင်မှာ စစ်ကော်မရှင် စစ်ရေးလှုပ်ရှားမှု ပိုလို့ လုပ်ဆောင်လာနေဆိုတဲ့ သတင်းကို ပြောပြပီပါမယ်။ အာရက္ခတပ်တော် AA အပြီးသတ် သိမ်းပိုက်ထိန်းချုပ်ထားတဲ့ သံတွဲနဲ့ ဂွမြို့နယ်အတွင်းက ပင်လယ်ပြင်နဲ့ မြို့အထက် ဝေဟင်တိမှာ အခုရက်ပိုင်းအတွင်း စစ်ကော်မရှင်စွာ နေဗီတိ မကြာမကြာ လာလာလှုပ်ရှားမှုတိနဲ့ ဝေဟင်က ကင်းထောက်ဇော်တိကို မကြာမကြာ လုပ်ဆောင်လာနေတယ်လို့ ရခိုင်အမျိုးသားအဖွဲ့ချုပ် ULA က အောက်တိုဘာ 19 ရက်နေ့မှာ သတင်းထုတ်ပြန်ပါရေ။ ဖာဆစ်စစ်ရှုံး စစ်ကော်မရှင်ရေ အာရက္ခတပ်တော်နဲ့ စစ်ရေးအရ ထိပ်တိုက်ရင်ဆိုင်နေရတဲ့ မြို့တိဖြစ်တဲ့ စစ်တွေနဲ့ ကျောက်ဖြူမြို့တိသို့ စစ်အင်အား တိုးမြှင့်စွာတိကို ပင်လယ်ရေကြောင်းကတဆင့် မကြာမကြာ ပြုလုပ်လာနေစွာ တွေ့ရပိုင် အာရက္ခတပ်တော်က အပြည့်အဝ ထိန်းချုပ်ထားတဲ့ သံတွဲနဲ့ ဂွမြို့အနား ပင်လယ်ပြင်မှာလည်း စစ်သင်္ဘောတိ လာလာလှုပ်ရှားမှုတိ ပိုလို့ မြင့်တက်လာနေရပြီးကင် ယင်းမြို့တိအထက်မှာလည်း ကင်းထောက်လေယာဉ်တိနဲ့ လှည့်ပတ်ပျံဝဲ ကင်းထောက်မှုတိကို အခုရက်ပိုင်းအတွင်း အရင်ကထက် မကြာမကြာ ပိုလို့ ပြုလုပ်လာစွာကို တွေ့ရှိနေရပါတယ်လို့ ထုတ်ပြန်ချက်မှာ ဖော်ပြထားစွာပါ။ တပြိုင်နက်တည်းမှာ ဖာဆစ်အကြမ်းဖက် စစ်ကော်မရှင်ရေ အာရက္ခတပ်တော် ထိန်းချုပ်ထားတဲ့ မြို့တိထဲက တချို့မြို့တိကို ပြန်လို့ တိုက်ခိုက်သိမ်းပိုက်ဖို့အတွက် ပြင်ဆင်နေမှုတိလည်း အခုရက်ပိုင်းအတွင်း ပိုလို့ တွေ့ရှိလာရတယ်လို့ ဆိုပါရေ။ ယင်းအပြင် အခုပိုင်း အကြမ်းဖက် စစ်ကော်မရှင်၏ ပင်လယ်ပြင်အတွင်း စစ်ရေးလှုပ်ရှားမှုတိ မကြာမကြာ လုပ်ဆောင်နေစွာအပြင် ဒေသခံ ငါးဖမ်းသမားတိကိုလည်း ဖမ်းဆီးမှုတိ ဟင်းနေရတဲ့အတွက် သံတွဲနဲ့ ဂွ ပင်လယ်ပြင်အတွင်း ငါးဖမ်းမှုတိကို ဒေသခံပြည်သူတို့ လုံခြုံရေးအတွက် အောက်တိုဘာ 19 ရက်နေ့က စပနာ ည 6 နာရီကနေ မုထား 6 နာရီအထိ အကန့်အသတ်မရှိ ပိတ်ပင်လိုက်ကြောင်းလည်း ULA ၏ ထုတ်ပြန်ချက်မှာ ဖော်ပြထားပါရေ။ အာရက္ခတပ်တော်ရေ သံတွဲမြို့နယ်တစ်ခုလုံးကို 2024 ခုနှစ် ဩဂုတ်လ 5 ရက်နေ့မှာ၎င်း၊ ဂွမြို့နယ်တစ်ခုလုံးကို 2024 ခုနှစ် ဒီဇင်ဘာ 28 ရက်နေ့မှာ၎င်း အပြီးသတ် သိမ်းပိုက်ရရှိခဲ့စွာပါ။ ဆက်လက်ပြီးကင် အာရက္ခဒေသ မီးဘေးအန္တရာယ် ကြိုတင်ကာကွယ်ရေး အာရက္ခ ပြည်သူ့တော်လှန်ရေးအစိုးရ တစိုက်မတ်မတ် ဆောင်ရွက်လို့ဟင်းဆိုတဲ့ သတင်းပါ။ အာရက္ခဒေသ မီးဘေးအန္တရာယ် ကြိုတင်ကာကွယ်ရေးအတွက် အာရက္ခ ပြည်သူ့တော်လှန်ရေးအစိုးရ၏ တာဝန်ဟင်းလူတိစွာ အခုရက်ပိုင်းအတွင်း ကရိုး ထိန်းချုပ်ထားတဲ့ မြို့ဒေသတိမှာ မီးလောင်လွယ်တဲ့ စားသုံးဆီ ရောင်းဆိုင်တိကို မ မြို့ရွာထဲတိမှာ ရောင်းချစွာတိ မပြုလုပ်ကြဖို့ အပါအဝင် မီးဘေးနှင့် ပတ်သက်လို့ ဆောက်ဖို့ ရှောင်ဖို့ အချက်တိကို လိုက်လံ ဆော်ဩနေရေလို့ အာရက္ခပြည်သူရို့က ပြောပါရေ။ အာရက္ခပြည်သူ့တော်လှန်ရေး အစိုးရစွာ ပလက်ဝ၊ မင်းပြား၊ ပေါက်တော၊ ပုဏ္ဏားကျွန်း၊ ကျောက်တော်၊ မြေပုံ၊ မြောက်ဦး၊ သံတွဲ၊ တောင်ကုတ်၊ ဂွ၊ ကျောက်ဖြူ၊ ရသေ့တောင်၊ မောင်တော၊ ဘူးသီးတောင်၊ အမ်း စရေ မြို့နယ်တိကို သိမ်းပြီးချိန်ကစလို့ မီးဘေးအန္တရာယ် ကြိုတင်ကာကွယ်ရေး သတိပေးချက်တိ လုပ်ဆောင်ချက်တိကို ဆက်တိုက် လုပ်ဆောင်နေစွာပါ။ ယင်းပိုင် ဆော်ဩစွာမှာ အာရက္ခပြည်သူရို့အနေနှင့် မီးလောင်လွယ်ရေ ဓာတ်ဆီ ရနံဆီတိ သိုလှောင်မထားကြဖို့၊ မီးဘေးအန္တရာယ်ကို မပေါ့ဆကြဖို့ လိုက်နာဆောင်ရွက်ရဖို့ အချက်တိနှင့် ရှောင်ဖို့ ဆောက်ဖို့ အချက်တိကို အာရက္ခပြည်သူ့တော်လှန်ရေး အစိုးရက လိုက်လံဆော်ဩ တိုက်တွန်းလိုဟင်ကြောင်း မြောက်ဦးမြို့ခံ တစ်ယောက်က Arakan Princess Media ကို ပြောပါရေ။ ယင်းအပြင် မီးဘေးအန္တရာယ် မဖြစ်ပေါ်ရေးအတွက် အများပြည်သူရို့ ကြိုတင်ပြင်ဆင်ထားရဖို့ အချက်တိပါရေ ဆိုင်းဘုတ်တိ မီးသတိပြု၊ မီးဘေးအန္တရာယ် ကာကွယ်ပါ ပိုစတာတိကို ရပ်ရွာတိမှာ ထောင်ထားပနာ် သတိပေးနှိုးဆော်စွာတိကိုလည်း ဆက်တိုက် လုပ်ဆောင်လိုဟင်ကြောင်း ဆိုပါရေ။ အာရက္ခဒေသတစ်ခွင်မှာ ပွင့်လင်းရာသီ ရောက်လာစွာနှင့် မီးဘေးအန္တရာယ်ကို နေ့စဉ်ကြုံရလေ့ဟင်ပြီး အများစုစွာ လယ်ကွင်းတိက ကောက်ရိုးတိကို မီးတိုက်ခြင်း၊ ဓာတ်ဆီ ရနံဆီ သိုလှောင်ရုံတိက စတင်မီးလောင်ခြင်း၊ မီးခွါထွက်စွာနှင့် ဖယောင်းတိုင်ထွန်းစွာ သတိလပ်လပ် ထမင်း ငါး ဟင်းတိ ချက်စွာ ရေရေချမ်းဟိဟိ တမင်တကာ မီးတိုက်စွာ အကြမ်းဖက် စစ်ကောင်စီ လေကြောင်း၊ ရေကြောင်းနှင့် လက်နက်ကြီး ပစ်ခတ်မှုတိကြောင့် လောင်ကျွမ်းစွာ စရေ အကြောင်းအရာတိကြောင့် ဖြစ်ပေါ်နေရစွာလည်း ဖြစ်ပါရေ။ ဟုတ်ပါရေ။ ဒီနေ့ မွန်းတပတ် နားထောင်ကြရဖို့ ပြင်ပသတင်းတိထဲက ပထမဦးဆုံးတစ်ပုဒ်အနေနဲ့ TNLA ထိန်းချုပ်ထားရေ မြို့တိကို စစ်ကော်မရှင် လေကြောင်း ဗုံးကြဲနေမှုအပေါ် PSLF/TNLA အထွေထွေအတွင်းရေးမှူး ပြတ်သားစွာ သတိပေး တုံ့ပြန်ဆိုရေ သတင်းပါ။ ပလောင်ပြည်နယ် လွတ်မြောက်ရေးတပ်ဦး တအာင်းအမျိုးသား လွတ်မြောက်ရေးတပ်မတော် PSLF/TNLA ထိန်းချုပ်ထားရေ မြို့ရွာတိကို ဖက်ဆစ် အကြမ်းဖက် စစ်ကော်မရှင်က နေ့စဉ်နေ့တိုင်း အကြိမ်ကြိမ် ဗုံးကြဲတိုက်ခိုက်နေမှုနှင့် ပတ်သက်လို့ PSLF/TNLA အထွေထွေအတွင်းရေးမှူး ဗိုလ်ချုပ် တားဘုန်းကျော်က သူ့၏ လူမှုကွန်ရက်ကတဆင့် ပြတ်သားစွာ သတိပေး တုံ့ပြန် ပြောဆိုလိုက်ပါရေ။ ထုံးတိုထားရေ မိုးထား နင်းခမ်း ညစာ ညဉ့်နက်သံခေါင် ဆက်တိုက် ဗုံးလာကြဲနေရေ။ ဗုံးကြဲရေလူ၊ ကြဲဖို့ ဆော်ဩရေလူ၊ ဗုံးကြဲဖို့ အမိန့်ပေးရေလူ၊ ဗုံးကြဲခံရစွာကို ဝမ်းမြောက်ဝမ်းသာ လက်ခုပ်တီးရေလူ အားလုံးကို သေချာ ထုံးတိုထားရေ အလင်းစွာ ဟိန်းစမရလို့ သူ့၏ လူမှုကွန်ရက်က ရေးသားဖော်ပြထားပါရေ။ ဖက်ဆစ် အကြမ်းဖက် စစ်ကော်မရှင်တပ်ရေ မိုးကုတ်၊ နမ့်ဆန်၊ မန်ထိုနှင့် မန်ငိုမြို့နယ်တိကို အောက်တိုဘာ 19 ရက်နေ့က တစ်ရပ်လုံး ပြင်းပြင်းထန်ထန် ဗုံးကြဲတိုက်ခိုက်ခစွာကြောင့် ပြည်သူလူထု ထိခိုက်သေဆုံးမှုတိ ဖြစ်ပေါ်ခပါရေ။ စစ်ကော်မရှင်တပ်ရေ အောက်တိုဘာ 1 ရက်နေ့ကပါ 18 ရက်နေ့အထိ မန်ထုံ၊ ကျောက်မဲ၊ သီပေါ၊ မန်ငို၊ မန်လွင်၊ နမ့်ဆန်၊ နမ္မတူ၊ မိုးမိတ်နှင့် မိုးကုတ်မြို့ရို့ကို ဗုံးကြဲတိုက်ခိုက်မှု 28 ကြိမ်တိုင်တိုင် ပြုလုပ်ခပါရေ။ ယင်းပိုင် စစ်ကော်မရှင်၏ လေကြောင်းတိုက်ခိုက်မှုတိကြောင့် သံဃာတော်နှစ်ပါး၊ အရှင်ရှစ်ယောက်၊ အမျိုးသား 12 ယောက်၊ အမျိုးသမီး 19 ယောက်၊ စုစုပေါင်း 41 ယောက် သေဆုံးခပြီးကေ အရှင်တိအပါအဝင် 44 ယောက်ထက်မနည်း ထိခိုက်ဒဏ်ရာရဟိန်းခပါရေ။ အရာတစ်ပုဒ်ကတော့ခါ ဟောင်ကောင်လေဆိပ်မှာ လေယာဉ်တစ်စင်း လမ်းချော်လို့ လုံခြုံရေးဝန်ထမ်းနှစ်ယောက် သေဆုံးလာပါရေ။ ဟောင်ကောင်လေဆိပ်မှာ အောက်တိုဘာ 20 ရက်နေ့က ကုန်တင်လေယာဉ် လမ်းချော်မှုဖြစ်လို့ လုံခြုံရေးဝန်ထမ်းနှစ်ယောက် သေဆုံးလာရေလို့ အာဏာပိုင်တိက ထုတ်ပြန်ထားပါရေ။ အောက်တိုဘာ 20 ရက်နေ့ မိုးထား 4 နာရီလောက်မှာ လေကြောင်းလိုင်းအမှတ် အများဆုံး လေကြောင်းဆိုင်ရာ မတော်တဆမှုထဲက တစ်ခုဖြစ်တယ်လို့ သိဟိန်းရပါရေ။ ဟုတ်ပါရဲ့ မမျိုးမြတ်၊ အခုတစ်ခါတော့ ကျွန်တော်တို့ အားကစားသတင်းတွေကို တင်ဆက်ပေးခဲ့ပါမယ်။ အာဂျင်တီးနားကို အနိုင်ရပနာ် U20 ကမ္ဘာ့ဖလား ချန်ပီယံဆုကို မော်ရိုကိုအသင်း ဆွတ်ခူးရဟိန်းလာရေ သတင်းပါ။ မော်ရိုကိုအသင်းစွာ အောက်တိုဘာ 20 ရက်နေ့ မိုးထားဘက်က ကျခရေ U20 ကမ္ဘာ့ဖလား ဗိုလ်လုပွဲမှာ အာဂျင်တီးနားအသင်းကို 2 ဂိုး ဂိုးမရှိနှင့် ဂိုးပြတ် အနိုင်ရပနာ် U20 ကမ္ဘာ့ဖလားကို ထိုက်ထိုက်တန်တန် ဆွတ်ခူးရဟိန်းခကြောင်း AP သတင်းမှာ ဖော်ပြခပါရေ။ ယင်းပွဲစဉ်မှာ တိုက်စစ်မှူး ဇာဘရီနီက ပွဲချိန် 12 မိနစ်နှင့် 29 မိနစ်ရို့မှာ မော်ရိုကိုအတွက် ဦးဆောင်ဂိုးနှင့် အနိုင်ဂိုးတိကို သွင်းယူပေးခပြီးကေ မော်ရိုကိုစွာ အသင်းသမိုင်း ပထမဆုံး U20 ကမ္ဘာ့ဖလားကို ရဟိန်းခစွာလည်း ဖြစ်ပါရေ။ မော်ရိုကိုအသင်းစွာ အာဖရိကနိုင်ငံတိထဲမှာ 2009 ခုနှစ် U20 ကမ္ဘာ့ဖလား ချန်ပီယံ ဂါနာအသင်း၏ နောက်ပိုင်း ဒေချန်ပီယံဆုကို ရဟိန်းခရေ ပထမဆုံး အာဖရိကနိုင်ငံတစ်ခုအဖြစ်လည်း မှတ်တမ်းဝင်ခပါရေ။ ကမ္ဘာ့ဘောလုံးအဆင့် 12 မှာ ရပ်တည်နေရေ မော်ရိုကိုအသင်းစွာ U20 ကမ္ဘာ့ဖလားပြိုင်ပွဲ၏ အုပ်စုပွဲစဉ်တိမှာ ဦးဆောင်နေခကေလေ ဘီလာဘက်ကတော့ခါ ပြင်သစ်ဂိုးနှင့် အနိုင်ဂိုးကို ပွဲချိန် 38 မိနစ်မှာ တိုက်စစ်မှူး မော်ဂန် ရောဂျာ တစ်ဂိုးနှင့် ပွဲချိန် 87 မိနစ်မှာ ကွင်းလယ်ကစားသမား ဘူယန်ဒီယာ တစ်ဂိုး သွင်းယူပေးခလို့ 1 ဂိုး 2 ဂိုးနှင့် ရှုံးနိမ့်လာစွာ ဖြစ်ပါရေ။ ပရီးမီးယားလိဂ်မှာ အင်္ဂလန်မှတ်တမ်းကို ရှင်းပြနိုင်ဖို့လောက်လို့ စပါးနေပြ ဖရန့်ကို သတင်းထောက်တိက မေးတဲ့အခါ ဒီနေ့ ကျွန်တော်တို့ ကောင်းကောင်း စွမ်းဆောင်နိုင်ခရေလို့ ကျွန်တော်ထင်ပါရေ။ ဝို့ဖ်နဲ့ပွဲမှာလည်း ကျွန်တော်တို့ အသာစီးနဲ့ ကစားနိုင်ခပါရေ။ ဗုံးမောင်းတဲ့ပွဲမှာတော့ခါ ဆော့ရောခါပါရေ။ ဒေနေ့ ပီလာကတော့ခါ အလွေရှင်နဲ့ အနိုင်ယူခါပါရေလို့ ဆိုပါရေ။ နည်းပြ Thomas Frank တာဝန်ယူထားရေ စပါးအနေနဲ့ လက်ဟိ ပရီးမီးယားလိဂ် ပွဲစဉ် 8 အပြီးမှာ ရမှတ် 14 မှတ်နဲ့ အမှတ်ပေးဇယား အစွန် 6 နေရာမှာ ရပ်တည်နေပြီးကေ လာဖို့ အောက်တိုဘာ 23 ရက်နေ့ ချန်ပီယံလိဂ် ပွဲစဉ် 3 အဖြစ် မိုနာကိုအသင်းနဲ့ အဝေးကွင်းမှာ လာရောက်ကစားရဖို့ ဟိပါရေ။ ဟုတ်ပါရေ။ ဒေနေ့ မိုးထွဲ သတင်ထုတ်လွှင့်မှု အစီအစဉ်ကတော့ခါ ဒေလောက်ပါဗျ။ အကျွဲရော Arakan Princess Media က ထုတ်လွှင့်နေရေ သတင်အစီအစဉ်တိကို နေ့စဉ်နေ့တိုင်း မိုးထွဲ 8 နာရီနဲ့ ညစာ 8 နာရီရို့မှာ Facebook, website, YouTube နဲ့ Telegram channel ရို့မှာလည်း ဝင်ရောက်ဖတ်ရှုနားထောင်နိုင်ပြီးကေ Android ဖုန်းတိအတွက် Arakan Princess Media application ကိုလည်း Google Play Store မှာ download ပြီးကေ နားထောင်နိုင်ပါရေ။ အာရက္ခ ပြည်သူပြည်သား မိတ်ဖက် ညီအစ်ကိုမောင်နှမအပေါင်းတို့ ကျန်းမာရွှင်လန်း စိတ်ပူတိ အေးချမ်းပြီးကေ လဟိ ကြုံတွေ့နေကြရရေ ခက်ခဲကြမ်းတမ်းမှုတိကို